ພໍ່ໃຫຍ່ ມາເອົາບັກມ່ວງຊ່ອຍແດ່ພໍ່ໃຫຍ່ ມາຂາຍບັກມ່ວງເດ້ມື້ນີ້ ຂາຍບັກມ່ວງ ແມ່ນ ມາຂາຍບັກມ່ວງພໍ່ໃຫຍ່ພຸ້ນນະ ງາມ ງາມ ໂອ້ ຄືສີງາມແທ້ ຂາຍຈັ່ງໃດລະ? ຖົງລະ 20 ພໍ່ໃຫຍ່ ຖົງລະ 20 ແມ່ນ ດຽວສາມຖົງນີ້ພໍ່ໃຫຍ່ຊ່ອຍແດ່ ຊ່ອຍຈັກຖົງແດ່ພໍ່ໃຫຍ່ ອະ ສາມຖົງ 50 ໄດ້ບໍ່ນີ້? ໂອ້ຍ ພໍ່ໃຫຍ່ກໍໄດ້ເນາະ ຂ້ອຍມາຂາຍໃຫ້ເຈົ້າກໍດີສ່ຳໃດແລ້ວ ເຈົ້າຍັງຊິມາຕໍ່ຂ້ອຍສາມຖົງ 50 ຢູ່ ຂ້ອຍຂາຍຖົງລະ 20 ບາດ ແລ້ວຍັງຊິມາຕໍ່ກັນແລະເຖາະເຮີ ຕັ້ງແຕ່ມາຂາຍໃຫ້ຍ່າງມານີ້ກໍເມຍບໍ່ແຮງດອກພໍ່ໃຫຍ່ເອີຍ ຢ່າຊິມາຫາຕໍ່ຫາແຕ່ໄດ້ ຊິເອົາຫຼືບໍ່ເອົານີ້ ຖົງລະ 20 ບາດນີ້ ຮະ ຄັນບໍ່ເອົາເກັບໄວ້ເດ້ນີ້ ຂ້ອຍໄປໃນບ້ານເນາະ ຂ້ອຍຍິນເຂົາເຈົ້າວ່າແມ່ຄ້າຜູ້ນັ້ນແມ່ລາວໃຈດີດີ ຜູ້ງາມກໍໃຈດີ ບາດນີ້ຂ້ອຍມາເຫັນຕົວຈິງສຽງຈິງ ມັນແມ່ນຄວາມເຂົາເວົ້າອີ່ຫຼີຕົວນີ້ ຂ້ອຍໄປຄຸ້ມວັດເນາະ ຍິນເຂົາວ່າແມ່ຄ້າຜູ້ນັ້ນລາວໄປຫາຂາຍໝາກໄມ້ໝາກມ່ວງແໝ ບູ້ຍ ລາວໃຈດີເດ້ ສຽງກໍດີ ເຂົາໝາຍເຖິງຜູ້ໃດ ພໍ່ໃຫຍ່ຂ້ອຍບໍ່? ກໍຈັ່ງວ່ານັ້ນລະ ເຂົາເຈົ້າວ່າແມ່ຄ້າມາແຖວນີ້ລະ ວ່າຊັ້ນວ່າ ລາວເວົ້າກໍມ່ວນ ໃຈກໍດີເດ້ ໝູ່ຂ້ອຍຊື້ນຳລາວປະຈຳລະ ເຫັນບໍ່? ປົກກະຕິ ປົກກະຕິກັນ ມີແຕ່ຂ້ອຍນີ້ລະພໍ່ໃຫຍ່ ນຳບ້ານເຮົາມີແຕ່ຂ້ອຍຂາຍບັກມ່ວງຜູ້ດຽວ ຄືວ່າຂ້ອຍ ຂ້ອຍລະເນາະ ຄືວ່າຂ້ອຍຮັງກໍພໍນີ້ ຕົວຈິງສຽງຈິງ ມັນແມ່ນອີ່ຫຼີຕົວນີ້ ແມ່ນຄວາມເຂົາເຈົ້າເວົ້າຕົວນີ້ ເນາະ ພໍ່ໃຫຍ່ ຂ້ອຍໄດ້ຍິນວ່າເຈົ້າມັກບັກມ່ວງ ຂ້ອຍກໍເລີຍມາຫາເຈົ້າ ເອົາພໍ່ໃຫຍ່ ເອົາໄວ້ຖ້າກິນໂລດເດີພໍ່ໃຫຍ່ ຮະ ເອົາໄວ້ຖ້າກິນໂລດ ຂ້ອຍບໍ່ເອົານຳພໍບາດ ເອົາໄວ້ຖ້າກິນໂລດເດີພໍ່ໃຫຍ່ເດີ ເອົາໄວ້ຖ້າກິນຈັ່ງໃດ? ເອົາໄວ້ຖ້າກິນໂລດ ບໍ່ ຂ້ອຍບໍ່ເອົາເງິນນຳພໍບາດພໍ່ໃຫຍ່ ປູກເອງຊັ້ນຕິ ປູກເອງພໍ່ໃຫຍ່ ບໍ່ອຶດບໍ່ຢາກ ເຮຍຂ້ອຍຫຼາຍຄັກ ພໍ່ໃຫຍ່ ຫຼາຍໆ ດຽວມື້ລຸນ ດຽວຂ້ອຍຊິມາ ຂ້ອຍມາແວ່ນີ້ ຂ້ອຍຊິມາຝາກເຈົ້າອີກເດີພໍ່ໃຫຍ່ ອັນນີ້ເຈົ້າເອົາໄວ້ຖ້າກິນໂລດເດີພໍ່ໃຫຍ່ ໂອ້ ຈັ່ງຊັ້ນເດີ ໂອ້ ກໍສົມຄວາມເຂົາເວົ້າອີ່ຫຼີຕົວລະເນາະ ລາວນີ້ເນາະ ພໍ່ໃຫຍ່ ໃຈດີ ປາກຫວານ ຜູ້ງາມເນາະ ໄປກັນເດີພໍ່ໃຫຍ່ ໄປຕະລະ ຈັກວ່າຄົນອີ່ຫຍັງເນາະ ມັກຍ້ອງ.